Maui ရာရေစီအရောရှင်ညာနိုင်ရတဲ့လူအချင်းချင်းလူပြုမှုမြင့်ချင်းရေရတ္တစာတိဘုရားအတန်စာဥပိုင်းတို့ဘေယုမာမြာအကြောင်းဘုရားပြရဲ့ရှင်ရင်းချက်ဒီနာမြာပထုတ်ချက်တုတ်တံအစုငါးခုတည်းမှဓမ္မအစုဒီကနိကေပထုတ်ချက်နှစ်ခုကိုတင်ပြပါမည်။ ပထမတုတ်တံမှာဒီကနိကေပိလက္ခံပါဠိတော်ဘုထပါဒတုတ်တံဖြစ်ပါသည်။ဘုထပါဒပရဝိတ္တမြတ်စွာဘုရားအားရှောက်ထားပါသည်။ကိဉ္ပနဗန္တိဟောတိတထဝေတောပရမရဏဣဒမေဝသစ္စာမောဂမေညာတတဝတိပိဖြစ်တယ်ဆိုတာကအမှန်တခြားအလကားလို့ဆိုမလားမြတ်စွာဘုရား။ အပြာကံခေါ်ဤတံဗုဒ္ဓပါဒမေယောဟောတိအထာဝေတောပရမရဏဣဒံမေဝသစ္စံမောဂမေညာလို့မြတ်စွာဘုရားကပြန်ပြပါတယ်။တတဝတိဤနောက်ဖြစ်တယ်ဆိုတာကအမှန်တခြားအလကားလို့ဒီလိုငါမဟုတ်ဘုထပါဒသခံဒီကနိကေပဋိကဝေပါတာဒိကတုတ်တံတွင်ပါသောစကားကိုတင်ပြပါမည်။ ခန္ဓာကိုယ်ပရိဒံဝိသုဒ္ဓဝိသတိယံအိယတိဋ္ဌိယပြိပါဇကအေဝံဝရိယံကိဉ္ခောအာဟုသောဟောတိတထဝေတောပရမရဏဣဒံမေဝသစ္စံမောဂမေညံတတဝတိပိဖြစ်တယ်ဆိုတာကအမှန်တခြားဟာအလကားလားငါရှင်လို့သာသနာပြပကပြပိုက်ပြီးပြောကြအကြောင်းရှိတယ်ဆိုတာမြတ်စွာဘုရားကလည်းဆက်၍မိန့်ပါသည်။ ဧဝံဝါဒိနောသုံးကဣညာတိဋ္ဌိယပြိပါဇကဧဝမတုဝသနိယအပြာကတံခောအာဟုတောဘဂဝတာဟောတိတထဝေတောပရမရဏဣဒံမေဝသစ္စံမောဂမေညံတတဝတိပိဖြစ်တယ်ဆိုတာကအမှန်တခြားအလကားလို့မြတ်စွာဘုရားမဟုတ်ဘူးငါရှင်လို့သာသနာပပြပိုက်တွေကိုပြန်ပြောထိုက်တယ်ဆိုတာ မဟုတ်ရခြင်းအကြောင်းကိုမြတ်စွာဘုရားသည်ဆုံးသာအားဆက်လက်မိကြပါသည်။ဟာနံခောပတိတံဆုံးသာဝိသတိယံအညာတိဋ္ဌိယပြိပါဇကဧဝံဝရိယံကတ္တမပတိတံအာဟုသောသမဏိနဂောမိနအာရကတံအာဟုမြတ်စွာဘုရားဘာကြောင့်မဟုတ်တာလဲလို့ဒီလိုသာသနာပပြပိုက်တွေကပြောကြအကြောင်းရှိနေဆုံးက ဒီအခါ၌အခြေကိုမြတ်စွာဘုရားသည်ဆက်လက်မိကြပါသည်။ဧဝံဝါဒိနောသုဒ္ဓအညာတိဋ္ဌိယပြိပါဇကဧဝမတုဝသနိယနဟိတံအာဝိသောအထသဟိတံနသဓမ္မသဟိတံနအာဓိပမသရိယကံနနိပိဒါယနဝိရာဂါယနနိရောဓါယနဥပတမယနအပိညာယ နာတံဘောဓာယနိဗ္ဗာနာယတံဝတ္တတိတတမာတံဘဂဝတာအပြာကတံဒီစကားသည်အကျိုးစီးပွားနှင့်မဆက်တရားဓမ္မနှင့်မဆက်သာသနာတော်အကျင့်မြတ်၏အစအဦးမဟုတ်ဝစီရဲ၌ညီငွေရန်မဖြစ်ဝစီရဲ၌ဆွေးနွေးခြင်းကင်းရန်မဖြစ်ဝစီရဲချုပ်ရန်မဖြစ်ဝစီရဲညင်းရန်မဖြစ် အရိယသစ္စာလေးပါးကိုထိုးထွင်းသိရမဖြစ်လက်ဖို့နဲ့ရရမဖြစ်မိဗံရောက်ရမဖြစ်ထို့ကြောင့်ဒီစကားကိုမြတ်စွာဘုရားမဟောဘူးလားရှင်လို့သာသနာပပြပိုက်တွေကိုပြန်ပြောထိုက်တယ်ဆိုတာဤအစအမိများမှာပါတာဓိကတုတ်တံလာစကားများဖြစ်ပါသည်ဒီကနိကေမှာဘုထပါဒအမိကြသောစကားနှင့်သုဒ္ဓအမိကြသောစကားနှင့်ရမှာတထပ်သေးဖြစ်ပါသည်။ ဘုထပါဒအားတည့်ရကြောကြခြင်းနှင့်သုဒ္ဓအားပြပိုင်များကိုပြောရန်ဟောကြားခြင်းများသာထူးပါသည်။တတဝါတိပြီးနောက်ရှင်းမဖြစ်အစရှိသောအခြေအနေများကိုမဟောကြောင်းဘုရားဖျားဤညွှန်ကြားချက်ဒေသနာကြီးဖြစ်ပါသည်။ဤဒေသနာသည်ပုဂ္ဂလစာတရားဒေသနာဝိလာဒအရာပုဂ္ဂိုလ်အလိုတို့လက်၍ဟောပြောချက်ဒေသနာတော်တင့်တယ်စံပေးရန်အနည်းဖြင့်ဟောပြောချက်ဒေသနာများမဟုတ်ကြပါ။ ထို့ပြင်ဤဒေသနာသည်ဥပ္ပစာရဒေသနာတင်စားခြင်းနိယထဒေသနာဆောင်၍ပြီးအပ်ခြင်းပရိယာယဒေသနာပြည့်ရပြောခြင်းများလည်းမဟုတ်ပါ။ဤသို့မဟုတ်ကြောင်းဤတုတ်တံများ၌မြတ်စွာဘုရားဆက်လက်ဟောပြောခြင်းများဖြင့်သိတာထင်ရှားစေပါသည်။ဒီကနိကေပိလက္ခန္ဓာဝဂပါဠိ
พุทธบาราต้องไงพุทธบาราประวัติการในสัพยาวชาวท้าบาลีกิปนาพันธีมข้าวตาบยากระจังในสัพยาลาบาวโคบาลีพิยาอิมิหูในสัพยาลาพิจาบาลีอิเดนทุกขันติโคพุทธบาราเมียบยากระจังอิยันทุกขตมุริโยติโคพุทธบาราเมียบยากระจังอิยันทุกขนิโรโรติโคพุทธบาราเมียบยากระจังอายันทุกขนิโรธากามินีปฏิปทาติโคพุทธบาราเมียปยากตังถ้าทุกขลูกงาโหเรพุทธบาราถ้าทุกขผิดจองลูกงาโหเรพุทธบาราถ้าทุกขญิงเจนลูกงาโหเรพุทธบาราถ้าทุกขญิงจองลูกงาโหเรพุทธบาราอิภิจาเจโกพุทธบาราติยัสสะพยาอาปัญญีบาติกัตตมาปณีตังบันดีภควตาปยากตังยัสสะพยาละดาโกพระเจ้าโหราเลยพยาอิอมีโหมยัสสะพยาภีบาติเอตังหิพุทธบาราอัฏฐะตังหิตังเอตังธัมมะตังหิตังเอตังอาริยมัสสิเนกังเอตังนิพพิทายะวิราคายะนิโรธายะอุปัตตมายะปัญญายะตัมโพธายะนิพพานายะตังวุตติตัตตมาเอตังเมยาปยากตังอีสกาก็တော့จุสิปวานิสัตโลเตยธรรมนิสัตโลบาลนาတော့จิญญะอีอสอุဖြစ်လို့ผู้ซินเยไนมีมีเยဖြစ်လို့ผู้ซินเยไนสวมิจิญกิญญะဖြစ်လို့ผู้ซินเยฉุญญะဖြစ်လို့ผู้ซินเยญิญญะဖြစ်လို့ปริยัติสสา4บาโหทุฟินปิญญะဖြစ်လို့ဝိညာဉ်ပူဉ္ဉာဏ်ရဉ္ဇံဖြစ်လို့နိဗ္ဗာန်ရောက်ဉ္ဇံဖြစ်လို့ထို့ကြောင့်ဒါကိုငါဟောတာလေပုထပါဒာတိကနိကေပဋိကဝေကပါဠိပတ္တာရိကသုတ္တန်၌လေဤသို့ပင်မြတ်စွာဘုရားဟောတော်တရားများကိုညွှန်ပြပါသည်ဟာနံခောပရိတံသုဒ္ဓဝိဇ္ဇတိယံအိညာတိဋ္ဌိယာပြိပါဇကာဤဝံဝတိယောကိဗနာဟုသောသမဏိနာဂောတမိနာပြာကတံယဟံဂောရမကဘာဝဟောတလေငါရှင်လို့သာသနာပပပိုက်ပြီးပြောစရာအကြောင်းရှိနေစံကသစ္စာဘုရားကစိတ်ရမိကြပါလေ။ဧဝဝါဒိနောသုဒ္ဓအိယတိဋ္ဌိယာဥပါဇကာဧဝမတုဝစနိယာဣဒံဒုက္ခတိခောအာဟုသောဘဂဝတာဗျာကတံပအိယံဒုက္ခနိရောဓဂာမိနိပရိပရာတိခောအာဟုသောဘဂဝတာဗျာကတံဒါဒုက္ခလို့ဘုရားဟောတယ်ငါရှင်ပြပိုက်တို့ပါဒါဒုက္ခရင်းကြောင်းအကျင့်လို့ဘုရားဟောတယ်ငါရှင်ပြပိုက်တို့လို့သာသနာပပြပိုက်တွေကိုပြောထိုက်တယ်ဆိုတာဆက်လက်၍ပြပိုက်များကပြောနိုင်ဒီကိုလေမြတ်စွာဘုရားဆက်ဟောပါသည်ဌာနံခောပဏိတံသုဒ္ဓဝိသတိယံအညတိဋ္ဌိယာပြိပါဇကာဧဝဝရိယံကတ္တမပဏိတံအာဟုသောသမဏိနဂောရမိနဗျာကတံယဟံဂောရမဒါကိုဘာကြောင့်ဟောတာလဲငါရှင်လို့သာသနာ့ဘပြပိုက်ပြီကပြောတဲ့အကြောင်းရှိတယ်ဆိုတာအဖြစ်ကိုမြတ်စွာဘုရားမိကြပါသည်ဧဝဝါဒိနောသုဒ္ဓဣညတိဋ္ဌိယာပြိပါဇကံဧဝမတုဝစနိယာဤတင်းစအာဟုသောအထသဟိတံပနိဗ္ဗာနာယသံဝတ္တိသတ္တမတံဘဂဝတာဗျာကတံဒါကတော့အကျိုးစီးပွားနဲ့ဆက်လို့ပနိဗ္ဗာန်ရောက်ရင်ဖြစ်လို့ထို့ကြောင့်ဒါကိုဘုရားဟောတာငါရှင်တို့လို့သာသနာ့ဘပြပိုက်ပြီးကိုပြောထိုက်တယ်ဆိုတာဒုတိယအစုမဇ္ဈိမနိကေမဇ္ဈိမပါဏာသပါဠိတော်သုလမာလုကျသုတ်တံကိုတင်ပြပါမည်။မာလုကျပုတ္တယဟံတိတဘာတိကိအောင်ယာမထားခဲ့ပြီးမြတ်စွာဘုရားထံသို့သူ့အကြံဖြစ်ခဲ့သူများကိုလျှောက်ထားပါသည်။မြတ်စွာဘုရားသည်မစ္ဆာဒိဋ္ဌိဖြစ်ကြောင်းဖြစ်သည့်တတဝတိဒီနောက်ဖြစ်မဖြစ်အစရှိသူများကိုမဖြေပေးထားသည်။ပေမြစ်ထားသည်ဤရာကိုတပည့်တော်မြစ်သက်ပါသိမခံနိုင်ပါသတ္တဝါတိဒီဖြစ်မဖြစ်အစရှိသူကိုမြတ်စွာဘုရားထံမင်းမီဖြေလေဘုရားထံတရားချင်းမီမဖြေလေရင်သိခါချလူထွက်မီဤတို့စိတ်ကူးပြီးမြတ်စွာဘုရားကိုလျှောက်ထားပါသည်လျှောက်ထားခြင်း၌သက်ဆိုင်သူကိုလာထုတ်ပြပါမည်တသီဘဂဝါဇာနာတိဟောတိတထာဂတောပရမန္နာတိဟောတိတထာဂတောပရမန္နာနာဟောတိတထာဂတောပရမန္နာတိနာဟောတိတထာဂတောပရမရဏာတိမိဘဂဝါပြာကရောတုနောစီဘဂဝါဇာနာတိဟောတိတထာဂတောပရမရဏာတိဝါနာဟောတိတထာဂတောပရမရဏာတိဝါအ
Asana do pana apatado idriwa uzukan hoti jadidan nazana mi napatami patawati pi pimepiku meso apia dekelu tilinin pimepipiba dekelu matilinin do matilinin de atayne matilinin dawo dhanga matilinin bulu chongjelu biwa apia meso apia di malucha puta apio wadi patawati pi pimepi sadiwo ngapini ngasila di diyache balu tingu ngapio utala malucha puta သတ္တဝါတိပိဖြစ်မဖြစ်ရှိလျင်မြတ်စွာဘုရားထံမှာတပည့်တော်တရားကျင့်ပါမည်လို့ငါတို့တင်ပြောဥဒ္ဒရာမာလူကြပုဒ်သာသာသည်ဖြင့်ဖြစ်ပါသည်စေ၍ပြောဆိုပါသည်ရောခောမာလူကြပုဒ်သာဤဝေယနာတဝဟံဘဂဝတိဓမ္မစရိယံစိတ်တာမိယာဝမိဘဂဝါနာပြကရိတတိဟောတိတထာဂတောဗြဟ္မရဏာတိဝါ อภิกตะมีวัตตังมนุจจาพุทธะตถาคติณอัตตะอัฏฐะโตปุพพโลกังกริยาตัตวาติภิภิมะภิเพยมโหตะเมภยาขันตยามะจิมุโจตุติเมเตยามิโสตุอะตัตวาติภิภิมะภิโกงาภยาโหโกมโหหูมนุจจาพุทธะ เนสวะเตยติอุปมาภิเรอิสกาโหเสยฤณิจาบาติตะคันเสยฤณิเมสาริฐิอิยุณิเสยฤณิจาบาติติโหติตถาคโตปรามรณาติวานะโหติตถาคโตปรามรณาติวามะลุจจะพุทธะปิฏฐิยาตติธัมมสริยาวาโตอโภวิตา ဘဂဝတိပြီဖြစ်မဖြစ်ဆိုတဲ့မိစ္ဆာဒိဋ္ဌိအယူအမြင်မှာရှိနေတဲ့အကျဉ်းမြတ်မှာရှိနေသည်ဆိုတာဖြစ်ပြီလားမလူကြပုဒ်တာဘုရားဖျားဤအမိဟုမလူကြပုဒ်တာကပြန်ပြပါသည်ဤဝံပြီလို့ဒီလိုတော့မဟုတ်ပါမြတ်စွာဘုရားကမလူကြပုဒ်တာအားစိတ်၍သဘောထားကိုမိကြပါသည်ဟောတိတထာကတောပရမရဏာတိဝါနဟောတိတထာကတောပရမရဏာတိဝါမလူကြပုဒ်တာဒိဋ္ဌိယာတတိ อธิวาสาติอธิสราอธิมรณะตันติโตกะปิฏิวะทุกขะโทมนัตตุปายาตังอีตาหังดิฏฐิวะธัมมีนิกาตังปิยะเปมิตัตตวาติภิภิมะภิเมสสาดิฏฐิอิยุเมมาชิเนสัตติสรามรณะโตกะปิฏิวะทุกขะโทมนัตตะอุปายาตะริชิโกชิเนดาริเยนิเสญญินเสมิชิโกโกเนมอมมาเวงะอติเปเรมาลุจะพุทธา ဆလေးရွေလေမိကြပါသည်တတမာတိဟာတောမလူကြပုဒ်တာအပြကတိစမိအပြကတတောဒါရီထာညကတိစမိညကတတောဒါရီထာဒါကြောင့်ဒီငါမဟောဘူးဆိုတာကိုဟောတဲ့အတိုင်းငါဟောတယ်ဆိုတာကိုဟောတဲ့အတိုင်းသိမှတ်ရမယ်မလူကြပုဒ်တာဆေးရွေလေမိကြပါသည်ကိစ္စမလူကြပုဒ်တာဟောတိတထကတောပရမရဏာတိ เมียอาญาเกตังนาโหติตถะกะโตปรามรณาติเมียอาญาเกตังภาโกนาสัมมะนาโหราเลสุยตัตตวาติภิภิมะภิโลนาโมโหวีมาลุจะพุทธาเสยฤเลเมจาบาติกัตตมาสีตังมาลุจะพุทธะเมียอาญาเกตังนาหิตังมาลุจะพุทธะอัชฌะนาหิตังปะนานิพพานายะ ตังโหตติตัตตมาสัมมยาอภยกตังบาลุดาโหงามโหราเลสุอโจสิปวาเนมะสัตโลปะสนาติโมมะผิดโลดาโหงามโหราเวมาลุจะพุทธาเสยฤอริยะทิสสานิบาโหจังมุจาบาสิกิสสะมาลุจะพุทธะเมยาภยกตัง ป่ะอัญญังทุกขังติเมยาภยกตังป่ะองค์งาโหตะเลสุยิดาทุกขะลุงาโหติป่ะดาเมฆะลุงาโหติมาลุจะพุทธาโอยะจินิยะอาจารย์โหเลไม่จ้าบาติตัตตมาสีตังมาลุจะพุทธะทุกขะเมยาภยกตังอีตังหิมาลุจะพุทธะอัฏฐะตังหิตังป่ะนิพพานายะตังวะติ ตัตตมาตัมมยาภยกตังภาลุดาโหงาโหตะเลสุนิดาฆะโรอจุสิปวาเนสัตโลปะตะนาเกโมภิโลดาโหงาโหรามาลุจะพุทธาอิตุตตังอาภิณตัตตวาติภิภิมะภิสัตติโหเปยังโหจังอะอิโลปิเมนาติ
ဆက်လက်၍ဝိဇိမတိကေဝိဇိမပါဏာတပါဠိတော်မှာအဒီဝိသသုတ်ကိုကာရကထုတ်ပြန်ကြပါလိမ့်။တမိတနာဝိသအနွေပြပိုက်ကြီးဇေရဝနမြတ်စွာဘုရားအားဤသို့လျှောက်ထားပါသည်။ကိလုခောဘောဂောမဟောတိတထာဂတောပရမရဏာဣဒမေဝသစ္ဆံဘောဂမဉ္ဇံတိဧဝံဒိဋ္ဌိဘဝံဂောရမောတတဝတိတိဖြစ်တေဒါသာအမှန်တခြားအလကားလားအလကားလို့အရှင်ဘောမအယူရှိပါသလားမြတ်စွာဘုရားကဤသို့ဖြေကြားပါသည်ညခောအဟံဝိသဧဝံဒိဋ္ဌိဟောတိတထာဂတောပရမရဏာဣဒမေဝသစ္ဆံဘောဂမိဉာဏ်ဒီတတဝတိဒီဖြစ်တဲ့ဓမ္မအမှန်တရားဟာအလကားပဲလို့ငါအယူရှိနေဥစ္စာဥစ္စာကတခါမေ့လျှောက်ပါဘူးဒီလိုကားတော့ဘယ်လိုမျိုးလဲအရှင်ဘုရားပြပါလေ။ဒါကြောင့်ဒီကလည်းလို့လျှောက်ပါသည်။ကိပန္နဘောဂောရမအာရိနောသမ္ပတမာနောဣဝိနာမိသဗ္ဗသောဒိဋ္ဌိကတာမိအနုပါဒတောဘယ်လိုအဖြစ်ကိုမြင်လို့ဒီလိုအလုံးဒီဒိဋ္ဌိအယူအမှားများကိုချိန်ကပ်တာလဲအရှင်ဘောဓမာမြတ်စွာဘုရားကလည်းဤသို့ဖြေကြားပါသည်ဟောတိတထကတောဗြဟ္မရဏာတိခောဝိသနာဟောတိတထကတောဗြဟ္မရဏာတိခောဝိသဒိဋ္ဌိကတမေတံဒိဋ္ဌိကေဟနံဒိဋ္ဌိကန္တာရောဒိဋ္ဌိဝိတုကံဒိဋ္ဌိဝိပန္ဒိတံဒိဋ္ဌိသံယောဇနံပါဒုခံပါဝိကာတံပါဥပါယတံသာပရိလာဟံနာနိဗ္ဗာယနာဝိရာဂာယနာနိရောဓာယနာဥပတမာယနာအဘိညာယနာသမောဓာယနာနိဗ္ဗာနာယသံဝတတိဣမံခောအဟံဝိသအာရိယဝံတပ္ပတမာနောဣမံဣမံိတပ္ပသောဒိဋ္ဌိကတာမိအနုကတောတတဝတိတိဖြစ်မဖြစ်ဆိုတဲ့အဲ့ဒီအယူဟာလုံးနဲ့အမြင်ဖြစ်တယ်အယူအဆွေးအမြင်ဖြစ်တယ်နာမအမြင်ဖြစ်တယ်ရောက်တဲ့ခြင်းအမြင်ဖြစ်တယ်လောကခအမြင်ဖြစ်တယ်အနောက်ဖွဲ့အမြင်ဖြစ်တယ်စေယမှုဖြစ်တယ်ပြန်ပန်းမှုဖြစ်တယ်ပြုစွာပူပန်မှုဖြစ်တယ်စိတ်အိုက်မှုဖြစ်တယ်မငြိမ့်မှုရာဂကင်းမှုစေယမချုပ်ဖို့မငြိမ့်အေးဖို့အသိမထူးဖို့ကိုယ်တိုင်မသိဖို့တဏှာမကင်းဖို့ဖြစ်တယ်ဒီဖြစ်တွေကိုငါမြင်လို့ဒီလိုအလုံးသောမိစ္ဆာတိတိအယူမြင်မှများတို့ငါမချင်းကတ္တာဝိသဝိသကဆက်နေပါသည်အတိပါဏဘောတော်ဂေါရမတာသင်္စီဒိဋ္ဌိကတံအရှင်ဂေါရမမှာတို့နဲ့အမြင်ဒိဋ္ဌိအယူတစုံတစ်ခုရှိပါသေးလားဘုရားဖျားကဖြေပါသည်ဒိဋ္ဌိကတံတိခောဝိသအပနိတမေတံတထာဂတတဒိဋ္ဌိဟေသံဝိသတထာဂတတအထာဂတိနဣတိရူပံဣတိရူပသသမှုလျောဣတိရူပသအထေကမောပါဣတိဝိညာဏတသမှုလျောဣတိဝိညာဏတအထေကမောတိတသမာတထာဂတောသဗ္ဗမိမိတာနံသဗ္ဗမထိတာနံသဗ္ဗအဟံကာရမမကာရမာနနုတယာနံခေယာဝိရာဂာနိရောဓာသာဒာပတိမိတ္တကာအနုပါဒဝိမုတ္တောတိဝရာမိလုံနဲ့အမည်ဒိဋ္ဌိအယူဆိုတာကိုငါပြပေသည်ဤဝိသာဒါဟာယုဝေဒနာပညာသင်္ခါရဝိညာဉ်နဲ့ဓာရီရဲ့ဖြစ်ကြောင်းထုတ်ကြောင်းလို့ဒါကိုပဲငါဖျားမြင်နေဒါကြောင့်ငါဖျားမှာအထင်အမှားအလုံးလောလီမှုအလုံးငါဟာလုံးမှုမှအကင်းများကုန်ပြီညာကကင်းပြီဒုက္ခငြိမ်းပြီစွန့်ပြီးပြီလွတ်ပြီးပြီဒါကြောင့်အစွဲကင်းလွတ်မြောက်ပြီလို့ငါပြောတာပဲဝိသာမြတ်စွာဘုရားဒီတတဝတိကိနောက်ဖြစ်မဖြစ်စသည်မဟောယုံတာမဟုတ်ခဲ့မဟောတယ်လို့ယူလဲမိပုံမှာထင်ရှားလာပါပြီဖြစ်မဖြစ်မိပုံကြီးဤတုပ်ပါစကားများဖြင့်ပေါ်လွင်လွန်လာ၍ဆက်လက်ပေါ်ပြပါမည်အဲ့ဒီဝိသနဲ့မြတ်စွာဘုရားတို့ဤတို့ပြန်လာပြောဆိုကြပါသည်ဧဝဝိမုတ်တစိတ်တော်ပါဏဘောဂောရမဘေခုကုခေဥပပိစတိဒီလိုလုံးရောက်တဲ့စိတ်ရှိတဲ့ယဟန်ဟာဘယ်မှာပြိတန်နေနေမလဲအရှင်ဘောရမဥပပိစတိတိခောဝိသနာဥပေတိပြိတန်နေနေလို့ကိုမကရဘူးဝိသတေနဟိဘောဂောရမနာဥပပိစတိဒီလိုဆိုရင်ပြိတန်နေနေဘူးလားဘောဂောရမနာဥပပိစတိတိခောဝိသနာဥပေတိပြိတန်နေနေဘူးလို့လည်းမရောက်ဘူးဝိသတ
inahi bho karma niwa upapinsati nana upapinsati thi dilo so yin paridan ni nida le mo ho manida le mo ho lo la a shin karma niwa upapinsati nana upapinsati thi kho wissana upedi paridan ni nida le mo ho manida le mo ho lo le ma yak su ni sa ไอ้วิสัทธิ์ตุ้มไล่ได้นะอุปิธิมะยะหุจีอภิโยยะโดจังคุณน้ำเลยโดจังเมษวาพะยาอาชอบทายาเมษวาพะยาก็เสร็จไม่จ้าบาดีตันติมยติวิสัทตสีติปุระโตเอกิสีสัญญียะสัญญาติตุอะยังมีปุระโตเอกิสะระติตะเกโลအယံမီဘုရားတော်အကြီးဆိုလေဒီတကယ်လို့သိရှိမိလောင်နေရင်ဒါငါရှိမိလောင်နေတာပဲလို့သင်သိနိုင်တယ်မဟုတ်လားဝိစာဒါပဲလို့လေသာနိညာဟံတပြီးတော့သိနိုင်ရပါလေအယံအဲ့ဒီကိဉ္စပိစဆိုလေဒီဒီမိဘကိုဆွေးပြီးလောင်တာလေသီနာကထုပါရဏံပိစဆိုလေဒီမြတ်ချင်းကိုဆွေးပြီးလောင်ပါလေပါစေတိဝိသပုရတောသောအဂိနိဗ္ဗာန်ယေယဇာနိယတိတုံအယံမေပုရတောအဂိနိဟုတောတကယ်လို့သိရှိမှမိငိမ့်သွားလေငါရှိကမိငိမ့်သွားလေလို့သင်သိနိုင်ငါဝိသဇာနိယဟံတတိတော်သိနိုင်ရပါတယ်သောအဂိဤတောကတမံဒိတံကတောအဲ့ဒီမိကလည်းအရောက်ကိုသွားတယ်နာဥပေတိဘောဂောရမဤမိတော်ဘောဂောရမအဂိတိနာကထုပါရဏံပရိစ္ဆာဇလတိတတသပိယဒါနာအညတသအနုပါဟာရအနာဟာရောနိဟုတောသီဝသင်္ချံကိစ္စတိဘေမာမမရောက်ပါဘူးအရှင်ဘောရမအဲ့ဒီမိဟာမျက်ထင်းတစ်ခုခုကိုဆွေးရည်လောင်ပါလေဒီမျက်ထင်းကုန်ပြီးတခြားမျက်ထင်းလောင်စားမရတဲ့အခါငိမ့်သွားတယ်လို့သိရပါတယ်အရှင်ဘောရမဧဝမေဝခောဝိသယိနာရူပိနာတထာဂတံပညာပယမာနောပညာပိယတံရူပူပံတထာဂတတပဟိနံပဥပပိစတိတိနာဥပေတိနာဥပပိစတိတိနာဥပေတိဥပပိစတိသနာသဥပပိစတိတိနာဥပေတိနေဝဥပပိစတိနာနာဥပပိစတိတိနာဥပေတိသစ္စာဘုရားကိုအတိပေးလို့လည်းယင်းဖြစ်တော့ခုခုနဲ့ဒီလိုပဲမိတောင်းနဲ့ထင်းလိုပဲအသိပေးရမယ်ဝိစာဆိုတော့ဘုရားကဒီယုတ်အဲ့ဒီယုတ်ကိုမြတ်စွာဘုရားပေးပြီးပြီဒါပရိသန္ဓေနေနေလည်းမတက်ရဘူးနေတာလည်းမဟုတ်နေတာလည်းမဟုတ်လို့လည်းမတက်ရဘူးဤတုတ်တန်၌သုပါရာဝိမုဒ္ဒဖြစ်သူဘုရားရဟန္တာပုဂ္ဂိုလ်များကိုပေးပြီးမဖြစ်ဘူးမပြောသင့်ကြောင်းဟောကြားပါသည်ယနေ့ခေတ်၌ရဟန္တာသိပြီးနောက်မဖြစ်တော့ဘူးဟု၍လူပိရှင်ကြားတအားပြော၍နေကြပါသည်မြတ်စွာဘုရားလက်ထက်ကဤသို့ပြောသောယဟန်ကိုရှင်သာရိပုတ္တရာထံတရားစွဲဆုံးဖြတ်မှုပြုခဲ့ရဘူးသည်ဟုမှတ်တမ်းရှိပါသည်ယဟန်သာဖြစ်စေတိခနှင့်ပုထုဇဉ်များပင်ဖြစ်စေဒီပြီဖြစ်မဖြစ်ပြောရမှာမဖြစ်နိုင်ပါမိလောင်စာထင်းရှိ၍လောင်စာထင်းနေတူသောဥပါရဏေခန္ဓာယုဝေနံတင်ညာသင်္ခါရဝိညာဉ်များဖြစ်၍မိမိတူသောတဏှာဥပါရံဘဝဖြစ်သည်ဥပါရဏေခန္ဓာများဖြစ်လျင်လေဤတလံများလူ၌ဖြစ်၍ငြိမ့်လျင်လေဤတလံများလူ၌ပင်ငြိမ့်ပါသည်ဟုကြောင့်ဉာဏပုဂ္ဂိုလ်များကိုရည်ရွယ်၍သေနာဟိဘောဃောရမနာဥပပိစတိဟုသောအမည်ကိုနာဥပပိစတိခောဝိသနာဥပေတိဟုဖြေခဲ့ခြင်းဖြစ်ပါသည်အနာဂံတိခပုဂ္ဂိုလ်အားရည်ရွယ်၍သဥပါဒဝိမုဒ္ဒစိတ်သောဘောဃောရမခုခေဥပပိစတိဟုမေးလျင်သုဒ္ဓဝါဒဘဝနေဝိသဥပပိစတိဟုဖြေရပါသည်ဥဒဝါဒဘဝနံဘောဂောရမကုဟေဝိသတိဟုမိလေဣမတမေယေဝဇမ္မမတေကလိဝလိသတိငိမိသမနကိဝိသာဥဒဝါဒဘဝနံဝိသတိတိပညပိမိဟုဖြေရပါဟုအဘဲကြောင့်ဆိုသောကိဉ္ပတိစ္စအဲ့ဒီဇလတိဟုသောအမည်ကိုသီနာကထုပါရဏံပတိစ္စအဲ့ဒီဇလတိဧဝမေဝခောဝိသနေနရူပိနဝိရဏယသိညာယသင်္ခါရေဟိဝိညာဏေနသတ္တနာပညာပယမာနောပညပိယဟု
พี่มีตัวจำเชื่อตีทุกจำผู้ทุ่งสิงห์ติขันเนียดามยาบาเบตตาดาวาตีพี่ไม่เชื่อหูยีละก้าวไม่เชื่อหูยีละก้าวยาสาพยาดีมโหบามโหยงนามโหยูเลมยูดามยูยงนามกะยูเสียโหเสียเลมลูกจำยูเสียโหเสียจำยาเลมชีจำอติอันเนียอติอาชาโหเสียทาบีพี่ปาดีเสลยุยตัดยาอสุ นายุกานิเกอาจจะกระดาษแต่งยุบาลีโรตบียาต้องการหมดเต็มยาบ้างอาเชนตบียากิสานาดีสุนิมยาอีอุตเตอินายนิเซนกิสานาอันเนปรบัยอาพิจาพิสุเจมยาพิปาดีวันวิสานเลย ประไบอาพิจาพิสุเจมยาพิปาลีเกนุโคโภกิสานาโคติตถาคตโตปรามเณรนาเปโลเลตัตวาติพิณาพิตลากิสานาอัจจะกตังโคอิดาวิสสะปะกะวะตาทาวุเมสวะพยัมโคหุวิสสะโกนุโคโภกิสานาเหตุโกปิสโยวิสโส ยินดีดาอาจารย์ดาตมณีนาโกรมีนาดีดาวิหังกรมาโมยาจีเอจังเท่าปังอาเปรูเลกิสานาโยสาวิสาเหตุโยสาปิเสโยปิญญาปยามานโนปิญญาปิยาตูปีติวาอารุปีติวาสิญติวาอติญติวาเทวาเตนีนาติญติวาโตเหตุโตสาปิเสโยตบีนาตบัม ตบะโตตบะอภิปิดานิโรธาตีนายนามนิยาปยามาโนปิญญาปิยาลูปีติวาปะโนวะตีนีนาตีนีติวาเนสวะพยากะติปิจิมปิลิยตัตวามายุชิเรลูกชิพิตัตวามายุชิบูลูกชิพิตัตวามาปิญญาชิเรลูกชิพิ ตัตวามาปัญญาไม่ใช่รู้ลูกเพี้ยเพี้ยตัตวามาปัญญาไม่ใช่ที่ชี้ลูกเบลเพี้ยเพี้ยที่ปีญาเมจ้าเนี่ยเท่าฟังตะคุเบชี้เรียนวิสาไอ้ที่เจ้าเนี่ยเท่าฟังหาเลยเช่นขัดเดงอียาขัดเดงจึงไม่ชอบเยาว์ยาดามีตาจ้ามตัตวาโวที่ปีเจที่ปีเลยตัตวามายุชีเรลูกเพี้ยเพี้ย ตัตวามายุชิบุลุเบพิพิตัตวามาติญามิชิบุลุพิพิตัตวามาติญามิชิตชิโลเบพิพิติปิยามีอิตุดีเนสวะพยาเลขมายันวะกะตัตวาติปิเนสวะพยามโหจาวโหจาโยชาเจตระมยาพิปาดีเสลยุริยะตัญญาณิเกมหาวัฏฏะตัญญุปาลีโด ปิสัตตายุตมาธิเวสิงห์ได้ตั้งแต่หัวตาลกาทุ่งยิบยาบานีอีตั้งแต่มีตัตวาทีพิชิตเพียงคงเสียใจอย่างสมมาโดตั้งแต่พิบารีเนื้อสัตว์พยานีตาวิธีปีนัยฮันดูอาหัวานีมาเป็นขวีปัตตังอากุตลังสิจันสิงเทียธาโอติตถาคตโตปรามรณาทีวานาโหติตถาคตโตปรามรณาทีวาตัตวาทีพิชิตเพียงผู้โตมะกังอากุตุสิกุมจัน สิ่งที่ข้อบาลีตั้งกิตาเหตุเนตาเบกขวีสิงตาอัตตาหิตานาฬิจมาสุเยกานาเนบานายาตังวัตติดีดาบาจังเลเอราริวจันสีจาราจุสิบวันเนสัตตาเลมพิภูอจินเนยะอสามยาเลมโหภูปะตนาเกโมเลมพิภูยานุสิ่งที่ข้อบาลีสิ่งที่ตาสะข้อตรงมีเบกขวี อีดังดุขันติสิงเดียธาปะอายังดุขันติโรดากามิปิบราติสิงเดียธาดังกิตาเหตุโตเพกวีสิงตินดาอัฏฐาหิตังปะนิบานายะตังวัตติเป็นรูปจันสีลูจาเรสุยินดาดุขะโลจันสีจาหาเมฆะโลจันสีจายะหันดูดาบาจังเลเอราวีจันสีจาราคะอจุสีปวะเนสัตตาพิโลปะตนาเกมโบพิโลเวยะหันดู สัตว์เลี้ยงสัตว์ทั้งสิ้นกุฏรานิเกมาตัตวาติปีพิมพ์เพียสัตว์อาจารย์เชียงยาวพยามโหจังพบญาเจนคู่อาเต็มเจ้าบ้านอีตัวไหนตัตวาติปีพิมพ์เพียเนี่ยเตพยาเตยาโรนิมาสังบุญวิธียาเจมาเตมีตะปงลีพิบารีทุกุชาจาจีนยามพิบารีอีเดนามาเองกุฏรานิเกบัดเองกุฏราปาลีโดอาจารย์กระดาวเวอาจารย์กระดาษเต็มพิบารี
อัมมะทายานะภาษาเมสวะพะยาดาชอกทาเจเนเจจาเจเมียผิดปาติโกนุโคบันติเหตุโกปิเสยโยยีนะตุตะวะโตอริยะตาวะกัตตะปิสิกิสานุปิเสติอัจจกะตะวุฑุตุอะจามิตุตะชิเรอริยะผิดตุตาวะกะกาอัจจกะตะวุฑุวีมาเนโลอะจามิอะทอกปันจองยุมมังโหปิสิกิสาผิดตาเลเตีย ဒိဋ္ဌိနိရောဓခောဘိက္ခုတုတဝတ္တောအရိယသာဝကတ္တဝိသိကိစ္စာနုပိစတိအာဇကတဝတ္ထုတုအကြာအမြင်တုတရှိတဲ့အရိယဖြစ်သူတဝကကအာဇကတဝတ္ထုမိမာဒိဋ္ဌိချုပ်လို့ယုံမှားမှုဝိသိကိစ္စာမဖြစ်တာပဲယဟောတိတထကတောပရမရဏာတိခောဘိက္ခုဒိဋ္ဌိကတမိတာ ปะนิวะโหติมานะโหติตถาคตโตปรมรณาติโคภิกขุดิฏฐิกตะเมตตาตัตวาติปิภิไม่ผิดสะเลอะริอายุหาดิฏฐิอายุเวยะหังอีโนวิเนสวะพะยาติเมจาบาติเสยฤเลอาจารย์ตุตะไม่ศีลอุปุสิณผิดตุญาติดิฏฐิดิฏฐิชุบชินเนดิฏฐิผิดจาดิฏฐิชุบจองญาโกไม่ติบงดิฏฐิอายุมาผิดบงโลกะปิริวะสันติมะมะลุบบงเนอะ อริยญาณอิโตมะผิดผู่ไม่จ้าบาติเอวังสานังขอภิกขุตุตวาอริยตาวะโกเอวังปัตตังโหติตถะกะโตปรมรณาติปินะโหนะญาโกติณโหติตถะกะโตปรมรณาติปินะญาโกติทีโลอาจารย์ตุตะชิเรอริยตาวะกะกะตัตวาติปิผิดเตโลโยมะผิดผู่โลกะบะโยยะกูยะหัง เอวังสานังขอภิกขุตุตวาอริยตาวะโกเอวังปัตตังเอวังจากะอัจจกรณะธัมโมโหติอัจจกตะวุฑฺฑุตุนี้โลอาจารย์ตุตะชิเรอริยผิดตุตวะกะกะอัจจกตะวุฑฺฑุนี้โกบ่ฮ้อได้ตะบอชิเรยะหังเอวังสานังขอภิกขุตุตวาอริยตาวะโกเอวังปัตตังนะสัมปติ นากัมปตินาเวทติณตันตันตาอาปิสติอัจจกตะวุฑฺฑุตุทีโลอาจารย์ตุตะชิเรอริยผิดตุตาวะกะกะอัจจกตะวุฑฺฑุมาตรงๆๆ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 
တိတာရောဣတော်တတဝတိဒီဖြစ်တယ်ဆိုတဲ့ဒီအရာဟာတဏှာဖြစ်တယ်ပါပညာဝိပန္နတာဖြစ်တယ်ပါစိတ်တဝိပန္နတာဖြစ်တယ်ပါအပ္ပစ္စဖြစ်တယ်ပါဥပါဒံဖြစ်တယ်ပါဝိပတိတာရဖြစ်တယ်ယံဤသုတ်တံဒီတတဝတိဒီဖြစ်မဖြစ်စသည်ကိုဒီကြီးအဖြစ်များနဲ့ဆက်၍အပြည့်စုံဆုံးပေါ်ပြထားသောသုတ်ဖြစ်သည်အရိယာများသည်တတဝတိဒီဖြစ်မဖြစ်စသည်အရင်းများ၌ဝိသိကိစ္စမရှိဘုံဒိဋ္ဌိမရှိဘုံတို့အယူများကြောင့်အရိယာသစ္စာမဖြစ်ဖြစ်ဆင်းရဲဘုံတို့ကြောင့်တတဝတိဒီဖြစ်မဖြစ်မယူဘုံမယူ၍လည်းအတုံးအလုံးမရှိဘဲကြောင်းရဖိနှုံးမှုကျင်းရှင်းရဲရင်ဘုံနှင့်တတဝတိဒီဖြစ်မဖြစ်အယူမှအယူများမှတဏှာဖြစ်ဘုံပညာဝိပန္နတာဖြစ်ဘုံစိတ်တဝိပန္နတာဖြစ်ဘုံပပ္ပိစဖြစ်ဘုံပါရံဖြစ်ပုံဝိပတိတာရဖြစ်ပုံစုံနေအောင်အရိယာများကသိကြကြအောင်ပေါ်ပြထားစီကိုပေါ်ပေါ်လင်းလင်းကြည့်ရင်းရနိုင်သည်အင်္ဂုတ္တရနိကေဒသင်္ဂုတ္တရပါဠိတော်ဥပါဠိဝေကောကနုဒသုတ်ကိုဆက်လက်တင်ပြပါမည်ကောကနုဒသည်တဘောဓမြတ်ကား၌ရှင်အနန္ဒာကိုတွေ့ဆုံ၍ပြဿနာမင်းခြင်းဖြစ်သည်ေနုခောဘောဟောတိတထဂတောပရမေနံဣဒမေဝသစ္စာမောဂမိညာဧဝံဒိဋ္ဌိဘုံသတ္တဝတိကြည့်ဖြစ်တေဒါတာအမှန်တခြားအလကားဒီလိုအယူရှိပါသလားအရှင်အရှင်အနန္ဒာကလည်းစိတ်ယူပြပါဘူးနာခောအဟံအဝုသောဧဝံဒိဋ္ဌိဟောတိတထဂတောပရမေနံဣဒမေဝသစ္စာမောဂမိညာတတဝတိဒီဖြစ်တေဒါတာအမှန်တခြားအလကားဒီလိုအယူရှိငါရှင်အပြန်အလှန်လေးပြောကြပါသည်တိနာဟိဘောနာဇာနာတိနာပတ္တိဒီလိုဆိုရင်မသိမမြင်တာဖြစ်လို့လားအရှင်နာခောအဟံအဝုသောနာဇာနာမိနာပတ္တာမိဇာနာမဟံအဝုသောပတ္တာမိဇ
งาไม่มีเงินนะไม่พอวงเงินงาที่เงินบาลีพระไพกาเสวีมีบาลีที่ยะถากระทำปนาวุโตอิมตะปฏิตตะอัตโธดัตถะโสเรปิโรสกายะเนโกเวโลมัยยะมาเลงาสิโหติตัตถะตโตปรามรณาอิดามีวะติสสะโมกามียันติโคอาวุโตเดธิกตะมีตัง ยาวตาอาวุโตเดชิกตายาวตาเดชิฐานาเดชิอเดชฐานาเดชิปริโยฐานาเดชิตมุกขาตาเดชิเดชิตมุกขานาเดชิตมุกขาโตตัมหังสานามิตัมหังปัตตานิตัมหังสานันโตตัมหังปัตตันโตกยาหังวัคขามินาสานามินาปัตตานิ สานามหาอาวุโตปัตตานิตัตวาติปิผิดเตราดาอมันตชะอะละกาโสราเมสะอายุเวงาสิอายุชิตะเมอายุผิดจองเมอายุเปปีตะเมราวนาติเมเวงาสิ สเลยคุตกะนิเกตุตตะนิปปะปาลีโรสิลาวะตัมมาปริภาสนิยะตุตตะนิเตียะบาลีเนสวะพะยาติมหาวงไนนิมโยมินเนมะหะโหจายังชีอุสวะนิโหติบาลีอุสสามีมุนิปุมุนิปุหตะปิญญังเตนังปาริงกะตังปริเมหุตังทิฏฐะตัง เนขัมมะกะระปะนุสสะกามิกะถันเวคุตัมมาโตโลกิปริปสิยาปัญญาจิตุตะเพกกัมปอกนิพพานยอกยอกติเตเมสวะพะยาโหมีบาเมอัญญาโหขวากามะโหสนเนยะหัมมะโลกะมะเวลุจิญะเมเมสวะพะยากะเวนพีบาติอะติเตตุอนาคะเตตุสาติกัปปาติโตอะไสสะตุฏฐิปิญโญ ตัปปายะนะนิหิวิปปามุโตตัมมาโตโลกิปริสิยาชินอกเวมาจันสีดาริลุ่นเนลุ่นเนตั้นเสนเนปัญญาสีติยะอายรณะขัตเตยลุ่นเหงดุยะหังหาโลกะมาอัจฉังกาวนาเวอีเมมาเปลี่ยนเจ่นไนอดีตัตถะอนาคตัตถะกัปปัฏฐะญาณะอาอะยะเนดามีลาอัมเมมีบาลี ชินอกุโซไลลิญญ์เป็นชินอกตัวไหนผิดต่อขันธาวิญญาณนี้ผิดไปดิชินอกจันสีจะจึงหุโซไลลิญญ์เลยตนาได้ที่โดเพ่งจันสีจึงเป็นอยู่ยามีผิดจองโพลินดาดิโลยามีหุจันสีเห็นมาอีโดจันสีจึงเป็นผิดไปดิทุจังตุโลเป็นจันโซเกบาดิอีตุเกตนาโดอะยะชินอกุมจันสีมาตัมมาปิกะระปัสสนะผิดมีหุ เนื้อสัตว์พยาโฮเกจามพิยาจินเป็นผิดไปอีน่าปุถุชนโนเมสิจิมมีในเสียผิดนี้กองผิดนี้ในบาปีชินอกสุดีมาขันธาโหสุลูจินผิดไปลุมมวยมีเนี่ยตีปีบัวเมียผิดต่อชินอกบัวเมียโหสุลูจินมโหกุยผิดไปอีโดเปลี่ยนปุถุชนเนี่ยอาเปลี่ยนมียามามีชินอกสุดีมาขันธาอายุจินผิดตีสุลูจินลุมมวยมีเนี่ยตีปีบัวเมีย ผิดต่อชินอกบัวเมียมาขันธาโหตเตยามะผิดจะบาตโลชินอกเมียดีลุมวยพี่เนี่ยไม่ได้มีอดวินผิดจะต่อชินอกตุตาขันธาผิดที่มโหปาลุมมวยมีเนี่ยเตปีผิดจะต่อชินอกตุเลขันธาเมียเป็นผิดบาดีทุจังชินอกสุดีมาลุมวยพี่เนี่ยไม่ได้มีอดวินชินอกตายะมีมโหปามวยมีเนี่ยเตปีชินอกเมียบายะมีผิดบาดี เนื้อสัตว์พยาธิชินเอาเนื้อในมจันสียาหุตามามะโสดอเลลูกมวยพี่เนี่ยมาเตมีชินเอาโกเป็นลูกมวยมีเนี่ยเตปีชินเอาจันสียาคุณอยู่ในนี้โลหุสินได้ยาบามีจันสีดุญญาเนี่ยพี่เนี่ยลูกมวยพี่เนี่ยมาเตมีชินเอาแค่มองว่าเวลานโดลูกมวยมีเนี่ยเตปีชินเอาจันสีเลยมีโอ้ยเป็นตามมาปีเป็นนาพุทธมาพิเปรย์เลยมี อีนัยพุทธเจ้าเนี่ยน่าสงสารแต่เช่นจำบาลีดีการสิ่งกุลนิสุยานัยไม่สักกับป้าโกดาลุงจิ้นพิสิตัมมากับป้าโกลุงดีหุ่นโซจิ้มโหชินเอาจันสิจิ้มลุงดีโซดีมาเลยชินเอาตัวไหนไม่สักกับป้าพิจิ้นดาพิจิหุ่นโซจิ้นพิสิตัมมากับป้าพิจิ้นโหลุงดีหุ่นโซโลละ ลูกมวยมีเนี่ยเตปีชินเอาตัวไหนกับปาติตาพิธีหุ่นโซโลเลยไม่สากับปาติตาดาพิบาลีตามากับปาติตาพิธีหุ่นโซโลวะทุกเจ้า
ရှင်တော်ဘုရားကိုမာမာကပ္ပပြုနိုင်တော်ကြောင်းဤသနာဖြင့်ရှင်တော်ဘုရားဖြစ်ခြင်းမဖြစ်ခြင်းကိုဖျားမင်းဆိုဟုယူဆစေရာဖြစ်ပါသည်ဥပုဇေမြာဤသို့နာရှုပ်ကြပါမည်ဤအရှုပ်ကိုလည်းရှင်းရပါမည်လူမွေးပြီးမြင့်မသိမီရှင်တော်များကြံစီခြင်း၌ဗမာမိစ္ဆာနှစ်ဖြာပြားနိုင်ပါသည်ထို့ကြောင့်လူမွေးပြီးမြင့်မသိမီရှင်တော်ကြံစီခြင်း၌မိစ္ဆာကပ္ပမပြုရတော်လဲဗမာကပ္ပဖြစ်နိုင်ကြပါသည် လူမမွေးမိနေသည်ရှင်သောသူနိုင်ကမိစ္ဆာသမအစုကပ္ပနှစ်ပါးဖြင့်ရှိတော်မူမဟုတ်ဖြစ်ပါသည်။ကြံလေဓမ္မမိစ္ဆာကြီးဖြစ်ပါသည်။အကြောင်းကိုထင်ရှားအောင်ပြပါဦးမည်။တမ္မာမိစ္ဆာကပ္ပနှစ်ပါးကိုပဲအဘယ်နှင့်ခွဲခြားမည်။အထာတဟိတဓမ္မတဟိတအာရိဓမ္မစရိယကနေပိတာဝိဒါကစသည်ဖြင့်ဖြစ်အောင်ကြံစီခြင်းသည် တမ္မာကပ္ပဖြစ်ပါသည်အထာတဟိတဓမ္မတဟိတစသည်ဖြစ်အောင်ဘာကိုကြံရမည်နည်းဒုက္ခအရိယသစ္စာကိုဒုက္ခအရိယသစ္စာဖြစ်သည်စသည်ကြံရပါမည်ဤသို့ဆိုလျှင်ဒုက္ခအရိယသစ္စာသည်အဘယ်မှာရှိသနည်းဤမတမင်ဟေဝဗြဟ္မမတ်တိကလေးဝရီတတိယေမိသမနကိလောကင်စပိယပေမိဟုအမှတ်တရားနှင့်တကွအသိစိတ်ရှိသောဤကိုယ်၌ပင်ရှိသည်ဟုဘုရားဖျားဖြစ်ပါသည် လူမွေးပြီးမြင့်မသိမီတဏှာမြလူကိုလွန်သောရှင်သောဘုရား၌ဒုက္ခအရိယသစ္စာကိုမြတ်စွာဘုရားပြည့်ညတ်တော်မူပါဒိဋ္ဌိကတဒိဋ္ဌိကဟနဒိဋ္ဌိကန္တာရစသည်မြအဖြစ်တလျှင်လူမွေးမြင့်သိပြီးနောက်လူချင်းများကိုမြတ်စွာဘုရားပြည့်ညတ်တော်မူပါသည်ထို့ကြောင့်လူမွေးပြီးမြင့်မသိမီရှင်သောဘုရား၌ဒုက္ခအရိယသစ္စာကိုကြံခြင်းစသည်သည် တမ္မာကပ္ပဖြစ်၍လူမွေးမိနေသည်ဖြင့်ရှင်သောသူ၌ဒုက္ခအရိယသစ္စာစသည်ဖြင့်ပြညတ်တော်မူသောကြောင့်တမ္မာကပ္ပဖြစ်စရာမရှိဖြစ်ပါသည်ထို့ကြောင့်လူမွေးမိနေသည်ဖြင့်ရှင်သောသူကိုကြံခြင်းသည်မိစ္ဆာကပ္ပဖြစ်ပါသည်ဆိုလိုသည်မှာလူမွေးသည်အတွင်ရှင်သောများကြံခြင်း၌တမ္မာမိစ္ဆာနှစ်ဖြာကပ္ပရှိသည် လူမွေးတည်အပြင်ရှင်သောများ၌တမ္မာမိစ္ဆာနှစ်ဖြာကပ္ပမရှိမိစ္ဆာကပ္ပတခုတည်းသာရှိသည်ထို့ကြောင့်ကြံခြင်းကိုလွန်သည်ဆိုရမယ်လူမွေးတည်အတွင်မိစ္ဆာကပ္ပကြံခြင်းမြမကမွေးတည်မှအပကြံခြင်းလည်းပါဝင်သည်ဟုလည်းဖြစ်ပါသည်ထို့ကြောင့်ဤဒေသနာသည်တတဝများလူမွေးမိနှင့် သိပြီးမကြံစီရန်စကလုံးနည်းနည်းဖြင့်ညွှန်ပြတော်သည်သနာဖြစ်ပါသည်ဆက်လက်၍ခေါရကဏိကေတုတ္တမိပပါဠိတော်အထက်ကဝဲပူရာဗေဒတုတ္တံကိုသင်ကြပါမည်မဟာဝမာလင်မြေမြောများဟောကြားရန်ရှိဥစွာမေကုန်ပြုတော်မူပါသည်ကထံတတိကထံတိလောဥပတံတော်တိဝစတိတမေခရမပပယုဟိပုစိတောဥတ္တမနရံ ဘယ်လိုကြင်ကြံတာနေရလဲလို့မြင့်မြတ်သူကိုမေးအပ်ပါလေဒါကိုဖြေပါဘောရမဟုတ်ရတရားဆက်၍ဖြေပါသည်မိရာတတိအနာဂတိကတိတနာနုသောစတိဥဝေကတတိဖတ်တိတုဒိဋ္ဌိတုသမမြေတိနောက်လေမကြောက်ကြရှေ့လေမတောင်းတာလက်တွေ့မှာလဲကင်းရှင်းတဲ့အမြင်ရှိသူသာအမြင်မှားတွေမဆောင်ဘူး ဝိဝေကထဖတ္ထမြာကိုပေါ်လွင်မှုဟုပြန်လိုက်ပါသည်အနစ်မကြဟုမမှတ်ယူစေကြလိုပါသာသံပိဒံအကြပြန်လဲအဘိဓမ္မထူးချတာဤဒေသနာတော်သည်တော်သည်လေတတဝဉ္စီဤတဲ့အကျင့်ကြံများရှိသူဖြစ်အောင်ရှင်းအောင်များတန်တာကြောင့်ကြမထားကြဘူးညွှန်ကြားတော်ဒေသနာတော်ဖြစ်ပါသည်ဤဒေသနာတော်အရာ လူမွေးတည်အတွင်ရှင်းနောက်တာမကလူမွေးတည်အပြင်မှအပအပြင်အပမှရှင်းနောက်လေမလွဲမသွေရင်းရမည်ဖြစ်ပါသည်အဘဲကြောင့်ဆိုသောလူမွေးတည်အတွင်ရှင်းနောက်ကိုယ်တောင်းတာကြောင့်မဖြစ်သင့်ဆိုလျှင်လူမွေးတည်အပမှရှင်းနောက်သည်ကိုယ်မိပင်တောင်းတာကြောင့်မဖြစ်သင့်သောကြောင့်ဖြစ်ပါသည်တတဝများသည်လူမွေးတည်အတွင်ရှင်းနောက်ကိုယ်တောင်းတာကြောင့်ဖြစ်ကြသလိုဟုစစ်ကြောရပါလိမ့်မည် စင်စစ်တတဝများသည်တည်ပြီးရရှိမည်များနှင့်လူမွေးမိကပြုခဲ့သည်များအတွက်လွန်စွာပင်တောင်းတကြောင်းကြွားကြပါသည်အစမတင်သံဃာမှပြုခဲ့သောအလေသောငါးချက်စေတနာများကြောင့်အလွန်ပင်တောင်းကြပါသည်ကြောင်းကြပါသည်ဤကံထများဆိုလျှင်တအား
ကျင့်ကြသည်အထိပင်ရှိပါသည်ဘုရားဝါဒမြားလေဤတို့အမည်မှာရှိပါသည်သေခြင်းရင်းဤသို့မဟုတ်ကောင်းစားရေးကိုလည်းတတဝါတိုင်းတောင်းကြပါသည်တတဝါမြားအနေဖြင့်လူဝိတိအတွင်ရှင်းသောရှင်းမြားနိုင်တောင်းကြတောင်းကြတကယ်သို့ လူဝိတိအပရှင်းအောင်များနိုင်လေတောင်းတကြောင်းကြသည်ဒါလာပါသည်လူဝိတိအပမှရှင်းအောင်များကိုတောင်းတကြောင်းကြခြင်းသည်ရှင်းအောင်ကိုယူခြင်းဖြစ်ပါသည်ဒိဋ္ဌိကတဒိဋ္ဌိကဟနာဖြစ်ပါသည်ထို့ကြောင့်ရှင်းအောင်များကိုမတောင်းတာမှုမကြောင်းကြမှုတွေပြုနေရင်လူဝိတိအတွင်ရှင်းအောင်များသာမကလူဝိတိအပရှင်းအောင်များသာမတောင်းတာမကြောင်းကြပြုရမည်ဖြစ်ပါသည် လူမွေးတိအပါ၌ရှင်းအောင်များကိုလက်ခံလျင်မတောင်းတာမကြောင်းကြအောင်ဘယ်သူတတ်နိုင်ပါမည်မသိတော့အရာဖြစ်၍ကိုယ်ဤပင်တောင်းတာကြောင်းကြမှုစိတ်ကြစဖြစ်ကြရပါမည်မြတ်စွာဘုရားသည်ရှင်းအောင်တုံး၌တောင်းတာကြောင်းကြကိုပေးစေရာ၌လူမွေးတိအပါရှင်းအောင်များ၌တောင်းတာကြောင်းကြကိုလည်းပေးစေမည်မှာမဟုတ်ပါဖြစ်ပါမည်ဤသို့ပေရာ၌လူမွေးတိ အပရှင်းအောင်များရှင်းမဖြစ်အယူများမပေးနိုင်လျင်လူဝိတိအပရှင်းအောင်တောင်းတကြောင်းများကိုပေးမိမြတ်သောကြောင့်ရှင်းအောင်တောင်းတကြောင်းများကိုပေးရန်ညွှန်ကြားခြင်းဖြင့်လူဝိတိအပအပ၌ရှင်းမဖြစ်စသောယူများကိုမယူရန်တမိတပုံအားဖြင့်ညွှန်ကြားခြင်းဖြစ်ပါသည် ဤဒေသနာတော်များသည်ပြည့်မြတ်သူဖြစ်နေပါသည်ထို့ကြောင့်ပုထုဇဉ်တို့စိတ်မျက်စိ၌မြင်ရခက်ခဲများစွာရှိပါသည်တနည်းအားဖြင့်လေဤဒေသနာတော်များ၌ရှင်းအောင်များကိုကြံခြင်းတောင်းတကြောင်းကြခြင်းများကိုမပြုရဟုဆရာ၌ဤပဒနာရှိသောအရာ၌သာမင်းဆိုခြင်းဖြစ်သည်ဟုလေပုထုဇဉ်များပြောနိုင်ရပါသည် ခေတ္တဉ္စီယစာအုပ်ကြီးတအုပ်တွင်၌ဤသို့ပြောဆိုထားသည်ကိုတွေ့လိုက်ရသည်သူတိတကများကအတိတ္တနာနွားကမိညာစသောဗတ္တိကာရတ္တတုတ်တံကိုညွှန်ပြပြီးရှင်းအောင်မြင်ရန်ပြောဆိုရာသောရကများကဝိပဿနာအရာဖြစ်၍ဟောခြင်းဖြစ်ကြောင်းပြောဆိုဖို့ထုတ်ပြီးအနတ္တလက္ခဏတုတ်တံမှာယံကိစီရူပံဒိတာနဂတပိစုံပန္နံစသောစကားကိုညွှန်ပြ၍မြတ်စွာဘုရားကအတိတ်အနာဂတ် ကိုပြစုံပန်နှင့်ပပါးရေထားဟောကြောင်းပြပြပါသည်။ဤစကားများကိုကြည်လျင်သာသနာတော်အတွက်မရှင်းလို့မိအောင်မတတ်နိုင်ဖြစ်ရပါသည်။အနတ္တလက္ခဏတုတ်တံထက်ဝိပဿနာရှုွက်တင်ပြမှုပိသတော်တုတ်တံပိတကံနှင့်ရှိပါသေးသလို။စေနာစင်ရင်တင်တော်ကြောင့်ဖြစ်သည်။ ရသော်ဘုရားသည်ပင်စားဝတ္တုအားဓမ္မစကြာဖြင့်သောတာပန်ဖြစ်စေသည်တတ္တိနာနပါတဗ္ဗဓမ္မဖြစ်သောမိစ္ဆာဒိဋ္ဌိမိစိကိစ္ဆာတို့ကိုပဟံလုပ်ပြီးလုပ်ပြီးကြ၏ဘာဝနာဖြင့်ဘာတဗ္ဗဓမ္မဖြစ်သောလောဘဒေါသစသောကိလေသာတို့ကိုသင်ရန်ဘာဝနာဓမ္မကိုသာအနတ္တလက္ခဏသုတ်တံဖြင့်ဟောသောတရားဖြစ်ပါသည်ထို့ကြောင့်အနတ္တလက္ခဏသုတ်တံထက် ဝိပဿနာပိသတော်တုတ်တံဟူ၍ပိဋကနိုင်ရှိတော်ပါအလားတူတုတ်တံလာရှိရသည်သို့သောဖြစ်ပါလျက်အနတ္တလက္ခဏတုတ်တံ၌အတိတ်အနာဂတ်များကိုပြစ္ဆုတ်ပါနှင့်ပပါးရေဟောသည်ဗတ္တိကာရတ္တတုတ်တံ၌အတိတ်အနာဂတ်များကိုမယူရဟုဟောသည်မှာဝိပဿနာအရာဖြစ်သောကြောင့်ဟောသည်ဟုဆိုသည်မှာအလုံးစင်မသိမြင်လာပါ ဤ၌ဝိပဿနာရှိရာဖြစ်၍အတိတ်အနာဂတ်အခေါ်အမြော်မလုံရဟုဗတ္တိကာရတ္တတုတ်တံအယဆိုလျင်အနတ္တလက္ခဏတုတ်တံစကားမှားရာရောက်ပြီးအနတ္တလက္ခဏတုတ်တံစကားသည်အတိတ်အနာဂတ်ပြစုတ်ပန်နှင့်သတ္တရေဟောပြောထားသောကြောင့်ဖြစ်ပါသည်အနတ္တလက္ခဏတုတ်တံကိုအမှန်မပေးနိုင်လျှင် ဗတ္တိကရတ္တတုတ်တံစကားသည်အတိတ်အနာဂတ်ခေါ်ခြင်းညွှန်ခြင်းမလုံရခြင်းကြောင့်ဖြစ်ပါသည်။ဤတုတ်နှစ်ခုစန့်ကျင်နေသည်ဆိုလျင်ဘယ်တုတ်ကိုအမှန်ပြရမည်။အနတ္တလက္ခဏတုတ်ကိုယ်တာအမှန်ပြရပါမည်။အနတ္တလက္ခဏတုတ်သည်တခြားလွင်၍ယူဆစရာမရှိပါ။
ဒီကာရတတုတ်တံမှာလူမွေးတိမအပရှင်းအောင်များကိုလွှဲ၍ယူဆစရာရှိသေးသောကြောင့်ဖြစ်သည်ဒီကာရတတုတ်တံမှာနောက်တော့များ၏အခွင့်အရာဝိပဿနာဟုဆိုရတော်လေဤဝိပဿနာ၌ပစ္စုပန်တည့်ရန်မဖြစ်နိုင်ပုံမူလေဝိပန်ကြည့်ရင်ပြနိုင်ပါသည်အစိတ်အပိုင်းတွင်အစုဝေးဖြစ်တဲ့သမှုတိအမှန်လဲမဟုတ်လူမှုဖြစ်တဲ့အရိယာအမှန်ဖြစ် စိတ်ဒီတစ်ချိန်၌နှစ်ချိန်ပြန်၍ဖြစ်နိုင်သည်လည်းမရှိပါစိတ်ဤပစ္စုပန်သည်တကယ်ရှုမိလို့မရပါအရှိကံစိတ်ဖြစ်ပြီးနောက်မရှိတော့မှရှုစိတ်ပေါ်ရမည်ဖြစ်၍ပစ္စုပန်သည်တကယ်၌ရှုမိမရဟုဆိုလိုပါသည်ဉာဏ်မီ၍မရှုနိုင်ခြင်းကိုမမှတ်ကြစေလိုပါရှုမိဖြစ်တော့တရားတွေမဟုတ်ဘူးရှုမရဟုဆိုခြင်းဖြစ်ပါသည် ဝိပဿနာရှုရနိုင်တာပစ္စုပန်ရှုရဆိုဒီမှာပြည့်ညတ်သောစကားတွေမဟုတ်ဘူးဗတ္တိကရတ္တစကားတွေတကယ်ရှင်းအောင်များမှန်သမျှကိုအဖို့အမျိုးမလုပ်ရင်ချမ်းသာမည်ဖြစ်တော်ကြောင့်တော်များချမ်းသာရန်ညွှန်ကြားတော်ဒေသနာစကားသာဖြစ်ပါသည်မိကုန်ဘုရားခရယေယူပြည့်တဲ့ဒေသနာအလုံးဟာလူအချင်းချင်းလူကျူးမှုတွေကလွတ်လပ်ငြိမ်းချမ်းကြရေးအတွက်ကြီးဖြစ်ပါတယ် ဒါကြောင့်လူတွေတည်လုံကြပြီးတဲ့အခါဖြစ်ကြတာတွေနဲ့မဖြစ်ကြတာတွေတချို့ဖြစ်တချို့မဖြစ်ကြတာတွေဖြစ်ကြတာတွေဖြစ်ကြတာလည်းမဟုတ်မဖြစ်ကြတာလည်းမဟုတ်တာတွေအသက်ကလူနဲ့အတူဖြစ်တာတွေအသက်နဲ့လူကအတူမဟုတ်တာတွေလူကအရှိဟုတ်တာတွေအဆုံးရှိတာတွေဖြစ်ကြတဲ့လူကဖြစ်နေဆက်တွေတဲ့ဒီအကြောင်းညာဆင်မျိုးတွေကတမျိုးမျိုးကို ညွှန်ပြခဲ့တဲ့ဒီကနာမျိုးတစ်ခုမှမရှိခဲ့ပါဘူး။ဘုရားဖျားညွှန်ပြတဲ့ဒီကနာတိုင်းရဲ့အကြောင်းအရာတွေဟာဒီလိုကသူဖြစ်ဖြစ်မြတ်နိုင်တာသိထားဖို့လိုတယ်။ဒီလိုဖြစ်ပေမဲ့ဘုရားဖျားကိုမသိတဲ့သိတယ်လို့ရှင်မြေကြီးများကတော့ ဘုရားဖျားရဲ့ဟောပြောခြင်းများဟာလူတည်ပြီးနောက်ဖြစ်တာတွေမဖြစ်တာတွေကိုညွှန်ပြနေတယ်လို့ယူဆနေကြတယ်။ဘုရားဖျားဟောတဲ့ဒေသနာဟာလူစိတ်ပိုင်းဖြစ်တဲ့ပရမတ်အမှန်လဲမဟုတ်အဲ့ဒီအစိတ်ပိုင်းတွေရဲ့အစုဝေးဖြစ်တဲ့သမှုတိအမှန်လဲမဟုတ်လူမှုဖြစ်တဲ့အရိယာအမှန်ဖြစ်တာကိုမသိဘဲမျက်စိလေးနေကြလို့အဲ့ဒီလိုယူဆနေကြတာပါ။ဘုရားဖျားရဲ့ဟောပြောခြင်းဒေသနာတွေဟာမသိခင်ဘဝ
လိုက်တဲ့အခါမှာလူမှုတွေကိုလူကဖြစ်စေတာလို့ယူလူမှုတွေကပြည်ပြည်နောက်ဘဝတွေကိုဖြစ်စေတာလို့ယူဒီလိုနဲ့မျက်စိလေကုန်တော့တာလေအဲ့ဒီလိုနောက်ဘဝတွေမဖြစ်အောင်လူစိတ်ပိုင်းဖြစ်တဲ့ပရမတ်တွေကိုစုကြည့်ပြီးမသေးခင်တောင်လူကလူမဟုတ်ဘူးပြည်ပြည်တဲ့အခါလူရှိဘူးလို့ယူကြတယ်လေအဲ့ဒါလေဟာဘုရားဟောလို့မသိမနေရကနေမျက်စိလေးကြီးလမ်းမလျှောက်ကြတာလေဒီလိုမျက်စိလေးလမ်းမလျှောက်တာကနေလွမြောက်ဖို့လူအချင်းချင်းလွန်ကျူးမှုမူကံတွေကိုဘုရားဘုရားဘယ်လိုသိခဲ့တယ်လဲဆိုတာကြည့်ကြရလို့ပါလွန်ကျူးတဲ့ကံတွေကိုလူကဖြစ်စေတာမဟုတ်ဘဲဝိပနဲ့ကိလေသာတွေကဖြစ်စေတာကိုသိဖို့လိုတယ်လူကျူးတဲ့ကံတွေကဝိပနဲ့ကိလေသာကိုဖြစ်စေတာဝိပနဲ့ကိလေသာတွေကမောက္ခလွန်ကျူးမှုကံတွေဖြစ်စေတာဆိုတဲ့ကံရဲ့ဝိပက်ကိလေသာတို့ရဲ့သံသရာကိုသိအောင်လုပ်ကြရမယ်သူများကလည်းသူများအမြင်နဲ့လွန်ကျူးကိုကလည်းကိုအမြင်နဲ့လွန်ကျူးလွန်ကျူးသူတို့ကိုဆုံရတဲ့အခါလောဘဖြစ်เสียဖြစ်ဒေါသဖြစ်เสียဖြစ်ပြီးထပ်လွန်ကျူးကြတာဆိုတော့လွန်ကျူးမှုကံတွေကထပ်တလေလေဖြစ်နေတာကိုသိရမှာလေဒီလွန်ကျူးမှုကံတွေဟာဒီလိုပေါ်မှာဖြစ်ကြပေမဲ့လူကလုံးလို့ဖြစ်တာမဟုတ်ဘူးဆိုတာကိုသိရမယ်ကံဟာလူလုံးတဲ့အရာမဟုတ်ဘူးကံဟာလူပေါ်မှာသူ့ကြောင့်နဲ့သူဖြစ်တဲ့အရာပဲလူခန္ဓာကိုယ်ပေါ်မှာအနာရောဂါဖြစ်တာမျိုးပါပဲဒါကြောင့်လူကိုလွတ်လပ်ရေးချမ်းစေဖို့ဘုရားဘုရားကဟောညွှန်ခဲ့တဲ့ဒေသနာမှန်မြတိုင်းမှာလူကျူးကြကံတွေအကြောင်းတွေပြောခဲ့တာပါဘုရားဘုရားဟောညွှန်ခဲ့တဲ့ဒေသနာတွေဟာ
လူဖြစ်တဲ့သမုဒ္ဓိသစ္စာအကြောင်းလည်းမပြောတယ်လို့သူစိတ်ပိုင်းဖြစ်တဲ့ပရမတ္ထသစ္စာအကြောင်းလည်းမပြောပါဘူးလူသေးပြီးနောက်အဖြစ်ငြိမ်းချင်လူတွေကလူကိုမလိလာမတုံ့တတ်ဖဲသူစိတ်ပိုင်းဖြစ်တဲ့ပရမတ္ထသစ္စာကိုလိလာတုံ့တတ်ကြရကနေကျူးလွန်မှုကံများရဲ့အဖြစ်ဖြစ်တဲ့သမုဒ္ဓိသစ္စာအရိယသစ္စာကိုမသိမြင်နိုင်တော့ဘဲမျက်စိလေကုန်ရတယ်ဒီလိုမျက်စိလေတာကနေလွန်မြောက်ဖို့လူအချင်းချင်းလုံးကျူးနေနေချင်ရအရိယသစ္စာဒီအိုဒီကိုတင်ပြလိုက်တာကအကြောင်းအရာကပုံမှန်ပေမဲ့အမှုပညာမပါတဲ့တင်ပြချက်ဖြစ်တာကြောင့်ဖတ်မှတ်သိရှိနားလည်ဖို့အခက်အခဲရှိနေဆိုရင်တင်ပြသူကိုခင်းလို့ပြေးကြပါလို့တောင်းဆိုရင်ဒီကုန်းချုပ်လိုက်ပါလေဓမ္မဝိဟာရီအရှင်ညာနာခုနှစ်ရက်၅လ၂၀၂၄ပြီးတာ